ນ້ອງທະນາພອນ ລາວພູດເຖິງການມາເດີນ ມາເດີນສັນຕິພາບນີ້ນະ ແລະມາຈັດສາກມາແຕ່ບ່ອນອື່ນ ຈັດສາກມາແຕ່ບ່ອນອື່ນເດ້ ຈັດມາແຕ່ອິນເດຍ. ເດີນໃນອິນເດຍເຮົາຄືບໍ່ເຫັນລະ ຄືບໍ່ດັງລະໃນອິນເດຍ. ເດີນໄປແມ້ ເດີນໄປອິນເດຍ ເດີນໄປບ່ອນນັ້ນ ເດີນໄປບ່ອນເຂົາຖືງົວຖືຄວາຍຫັ້ນນະ ພວກດົມຂີ້ງົວຂີ້ຄວາຍນະ ເດີນໄປແມ້ ເດີນໄປຫັ້ນນະ ພວກນັ້ນຍ່ຽວງົວນີ້ເອົາມາລ້າງຫົວໂລດ. ລັດຖະບານອິນເດຍນີ້ ບັກລັດຖະມົນຕີອັນຕ່າງປະເທດຫັ້ນນະ ຍ່ຽວອອກມານີ້ມັນເອົາມາລ້າງຫົວລ້າງໜ້າເດ້ ຍ່ຽວງົວນະ. ເອົາແມ້ ໄປເດີນຢູ່ຫັ້ນແມ້. ດຽວນີ້ບາງຄົນກໍວ່າຕາຖ້ຳດີ ຕາຖ້ຳບໍ່ດີ. ຂ້າພະເຈົ້າວ່າໃນອາເມລິກາທີ່ເຮັດນັ້ນ ຂ້າພະເຈົ້າວ່າພວກໄອສ໌ອາດຈະເຮັດບໍ່ຖືກ. ອັນນີ້ຂ້າພະເຈົ້າບໍ່ມັກ ຂ້າພະເຈົ້າເວົ້າແຈ້ງ. ການໄປຈັບຄົນ ຫຼືໄປເຮັດຫຍັງນະ ເຂົາເອົາຄວາມແຄ້ນເລື່ອງສ່ວນຕົວ ຫຼືເອົາຄວາມກາງຫັ້ນນະໄປນະ ອັນນັ້ນຂ້າພະເຈົ້າບໍ່ມັກ. ໂອເຄ ຟັງເດີພີ່ນ້ອງເດີ. ແຕ່ວ່າທຳບອກວ່າໃຫ້ສົ່ງຄົນອອກນອກປະເທດຕາມຄຳສັ່ງຂອງລາວຫັ້ນນະ ອັນນັ້ນບໍ່ໄດ້ໝາຍຄວາມວ່າຜິດທຳເດ້. ໂອບາມາກໍຈັບຄົນສົ່ງຄືກັນ ບາຍເດັນກໍຈັບຄົນສົ່ງຄືກັນ. ແຕ່ບາງເທື່ອເຂົາຢາກເຮັດໃສ່ເທົ່າທຳ ເຂົາກໍເຮັດແບບນັ້ນ ເພື່ອໃຫ້ທຳມີເລື່ອງ. ອັນນັ້ນອາດຈະບໍ່ຖືກເດີພີ່ນ້ອງ. ແຕ່ຄຳສັ່ງວ່າທຳນີ້ຈັບຄົນທີ່ວ່າຜິດກົດໝາຍ, ຈັບຄົນທີ່ວ່າເຂົ້າເມືອງຜິດກົດໝາຍ, ອັນນັ້ນນີ້ຂ້າພະເຈົ້າພ້ອມ. ພ້ອມເດີ. ເພາະວ່າຄົນຜິດກົດໝາຍນະມັນຫຼາຍລ້ານຄົນ, ມັນກໍ່ເກີດໃຫ້ຄວາມບໍ່ຖືກຕ້ອງໃນອາເມລິກາ. ໜຶ່ງ ເລືອກຕັ້ງກໍເອົາຄົນຜິດກົດໝາຍມາປ່ອນບັດ, ຫາສຽງນຳຄົນຜິດກົດໝາຍ. ເກີດຄວາມວຸ່ນວາຍກໍມາຈາກພວກນີ້. ເຫັນບໍ່ ພວກມາແຕ່ໂຊມາເລຍ ພວກຂ້າອາເມລິການີ້ນະ, ພວກນີ້ຫົວແຂງທີ່ສຸດ. ໄປບ່ອນໃດກໍຜ້າປົກຫົວ. ຖາມວ່າອາເມລິກາເຂົາມັກບໍ່? ເຂົາບໍ່ໄດ້ມັກ. ຄັນເຈົ້າຢາກຜ້າປົກຫົວ ເຈົ້າຢູ່ແບບນັ້ນ ເຈົ້າກໍຢູ່ໂຊມາເລຍພຸ້ນຕິ. ບໍ່ແມ່ນຄວາມຮຸນແຮງໃດນີ້ໃດ. ຄັນເຈົ້າມາອາເມລິກາແລ້ວ ເຈົ້າປົດຜ້າປົກຫົວອອກ, ເຈົ້າໃຫ້ເຂົາເຫັນໜ້າເຫັນຕາ. ອັນນີ້ເຈົ້າມາຢູ່ອາເມລິກາຍັງເອົາຜ້າປົກ, ຢູ່ການາດາເຂົາກໍບໍ່ເອົາໃດ. ປົກຈົນເຫັນຕາຈັ່ງຊີ້ແຫຼະ ເພິ່ນປົກນະ. ຍ່າງຍຳຍະຍຳຍະມາສົ່ງລູກໂຮງຮຽນ. ເຂົາເອີ້ນວ່າໂຈນ. ຖ້າເຂົາໄດ້ມວນຊົນມະຫາສານ, ອ້າວ ທຳໄມເຮົາໄມ່ເອົາເຂົາເປັນພວກເລີຍລະເນາະ? ເຮົາຈະໄມ່ເອົາແບບນັ້ນນະ. ເຮົາຈະໄມ່ຕ້ອງການຫຼໍ່. ເຮົາຢູ່ບ່ອນແຈ້ງ, ເຖິງຈະໄດ້ເຮົາກໍບໍ່ເອົາ. ຊິຕົວະຄົນນັ້ນນະ, ເຮົາໄມ່ເອົາ. ພະປອມບໍ່ມີບໍ? ພະປອມແບບສະໄໝກ່ອນມັນໄມ່ມີແລ້ວ. ຄັບ ຄົນລະຍຸກ, ຍຸກໃດແລ້ວ? ໂອ້ ບໍ່ປອມບໍ? ພະອີ່ຫຍັງຊັ້ນ? ພະທີ່ວ່າມີລົດຈັບກັນຢູ່ໃນເມືອງໄທຕັ້ງຫຼວງຫຼາຍໃຜມາກ. ພະນອນນຳສີກາຫັ້ນນະ. ເບິດພະໃຫຍ່ຫຼາຍອົງແມ່ນບໍ່? ໝົດຍຸກຊັ້ນວ່າຫັ້ນນະ. ຮະ? ເຈົ້າວ່າຢູ່ເມືອງໄທບໍ່ມີແມ່ນບໍ່ລະ? ຂະໜາດຕົ້ນຕຳລັບຕົ້ນສະບັບນະຢູ່ເມືອງໄທເນາະ, ພະໃຫຍ່ພະໂຕກໍຍັງໄປນອນນຳ. ເສຍກໍໄມ່ເປັນໄລ, ເສຍໄມ່ເປັນໄລ. ແຕ່ຂ້າພະເຈົ້ານີ້ຈະບໍ່ໄປຫຼອກແບບນັ້ນເດ້ ບໍ່ເອົາ. ເອົາຄວາມຈິງມາເປີດໂລດ. ເຈົ້າຢາກມັກທາງໂຈນ ເຈົ້າກໍໄປເປັນໂຈນ. ຢາເສບຕິດນີ້ໄວ້ຢູ່ນີ້ ເອົາ ເຈົ້າຊິກິນບໍ່ຢາເສບຕິດນີ້? ເຮໂຣອິນນີ້ນະ ຟັນຕານິນຢູ່ນີ້ນະ ວາງໃນໂຕະນີ້ ເຈົ້າກິນບໍ່? ຂ້າພະເຈົ້າບໍ່ກິນ. ແຕ່ຄົນບາງຄົນເຂົາຊິກິນເດ້. ເນນແອ ແນນເອີ ໝູ່ຫັ້ນ ເຂົ້າຄຸກເບິດແຫຼະ. ເບິດບໍ່? ເບິດຍຸກບໍ່? ເຈົ້າກໍຊິເວົ້າແບບຄົມປ່າຄົມດົງໄປຫຼາຍ ແດນແດງເອີຍ. ຂ້າເອົາທົ່ວໂລກ. ສີກາຫຍັງເກາະ? ສີກາກອກບໍ? ເຂົາຈົນຮ້ອງເພງສີກາກອກ ຂ້າພະເຈົ້າກໍຈົນບໍ່ຢາກເຊື່ອໂຕເອງເດ້. ເນນອີ່ຫຍັງເນ ເນນຄຳອີກ. ເນນຄຳນີ້ຊື້ຍົນເປັນລຳພຸ້ນໄປ ມາລີ້ຢູ່ອາເມລິການີ້ນະ. ເນນຄຳມາລີ້ຢູ່ອາເມລິກາໄດ໋ ເນນຄຳນະ. ອາເມລິກາເຂົາຈັບໂຕສົ່ງເມືອງໄທໄດ໋. ແມ່ນແຫຼະ ຊິມາຕົວະເອົານະ ຂ້າພະເຈົ້າບໍ່ເອົາ. ຂ້າພະເຈົ້າເວົ້າຕາມຄວາມຈິງ. ເຈົ້າມັກກໍມັກ ເຈົ້າບໍ່ມັກກໍແລ້ວແຕ່ ແຕ່ຄົນນີ້ມັກໃຫ້ຕົວະ. ຂ້າພະເຈົ້ານອນຄຶດຫຼາຍມື້ເດ້ ກ່ອນຊິມາເວົ້າເລື່ອງນີ້ນະ. ໄປຖາມຄູບາ ໄປຖາມຍາທ່ານຫຼາຍວັດ ເພິ່ນກໍວ່າມັນບໍ່ແມ່ນແຕ່ເຮົາໃດ໋ ມັນມາແຕ່ບ່ອນອື່ນເດ້ ເພິ່ນວ່າໃດ໋. ແຕ່ພະທີ່ໄປເດີນນຳນີ້ກໍຢາກສ້າງບົດບາດນຳເຂົາເຈົ້າ. ຂະໜາດພະທີ່ຂ້າພະເຈົ້ານົບຄູ່ມື້ນີ້ນະ ເພິ່ນກໍຍັງບໍ່ໄດ້ໄປ ເພິ່ນກໍຍັງບໍ່ໄດ້ຮູ້ຂ່າວ. ນັ້ນລະ ນັ້ນລະນ້ອງທະນະພອນ. ເອົ້າ ກໍພະທີ່ໄປ ພະໃຫຍ່ຈົນວ່າຂັ້ນນາຍົກກໍຍັງນົບ ເຈົ້ານາຍຜູ້ໃຫຍ່ກໍຍັງນົບ ມາຫຼວງຫຼາຍໄພມາກ. ສີກາກອກກັນເດ້ ຊັ້ນໄປເບິ່ງແມ້ ຈັກອົງລະເຂົ້າຄຸກນະ ຈັກອົງຖືກຈັບສິກນະ. ໃຫຍ່ຈົນວ່າເຮົານີ້ ຫ້ວຍ ຄັນຊິເວົ້າລະຄານເຂົ້າໄປຫາພຸ້ນຕິ ແມ່ນບໍ່? ຢ່າຖຽງທອນ ຖຽງແນວນີ້ນະ. ຂ້ອຍໃຫ້ພວກເຈົ້າໄປຄົ້ນຄວ້າຫາຄວາມຈິງ. ຜົມໝາຍພະທີ່ຖືປືນຄັບ ມັນໄມ່ມີແລ້ວຄັບ ແຕ່ພະນີ້ໄມ່ຖຽງຄັບ. ອໍ ພະຖືປືນໄມ່ມີເຫຼີ? ໄປເມືອງລາວຊິ ພະປະເທດລາວເບິດທັງປະເທດນັ້ນນະ ຍາທ່ານ ຄູບາ ອົງການສົງຖືປືນເບິດ. ມີປືນນ້ອຍ ມີປືນເຊເປ້ຢູ່ໃນຜ້າຫົ່ມຜ້າສະຫຼວງເລີຍ. ອັນນີ້ນະ ແມ່ນຄູບາໃນວັດຖ່າຍມາໃຫ້ ເອົາວິດີໂອສົ່ງມາໃຫ້ຂ້າພະເຈົ້າເບິ່ງ. ເວລາເພິ່ນແກ້ຜ້າສະຫຼົບບົງອອກຫັ້ນນະ ຄູບານ້ອຍນີ້ເປີດກ້ອງໃສ່ເລີຍນະ. ແມ່ນເອົາເຊືອກຮັດຢູ່ກົກຂານີ້ໃດ໋ ແລະຜ້າສະບົງປົກໃດ໋ ຊິອອກຈາກວັດໄປນີ້ມີປືນເບິດໃດ໋. ເອົ້າ ບໍ່ເວົ້າໄກດອກ ຍາທ່ານຢູ່ວັດໄຮຢອນ ສະຫວັນນະເຂດ ມີປືນ ບອກໄປໂລດ. ຊິມີປືນໄປເຮັດຫຍັງລະ? ຄຳວ່າເປັນພະເປັນເຈົ້າລະ ຢ້ານອີ່ຫຍັງ? ກໍພະການເມືອງ ພະຄອມມິວນິດ. ຄົນລາວເຮົາແຕ່ອາເມລິການີ້ ຍັງຢຸດຢູ່ໃນບ່ອນວ່າ ເຫັນຜ້າເຫຼືອງແລ້ວ ໂອ້ຍ. ທ່ານສຸນທະລາ ຜົມຖາມໜ່ອຍ ຖ້າພະເດີນສັນຕິພາບໃນອາເມລິກາ ການເມືອງຢູ່ເບື້ອງຫຼັງ ເຂົາມີເປົ້າໝາຍອະໄລ? ເປົ້າໝາຍຕ້ອງສ້າງບາລະມີ. ຂ້າພະເຈົ້າບໍ່ທັນສະຫຼຸບໄດ້ນີ້ເດ້ ຂ້າພະເຈົ້າກໍຢາກຖາມທ່ານຄືກັນ ທ່ານຄິດຍັງໄງ? ແຕ່ຜົມນີ້ມີຢູ່ໃນໃຈແລ້ວຄຳຕອບ. ສ້າງບາລະມີເພື່ອຈະໃຫ້ອາເມລິການີ້ຫຼົງທາງໄປອີກ ເພາະຄົນອາເມລິກາມັນບອບບາງເດ້ ມັນ confuse ມັນສັບສົນເດ້. ສາສະໜາຄຣິສກຳລັງຫ່ວຍ ກຳລັງເສື່ອມ. ສາສະໜາຫຼັກຂອງເຂົາກຳລັງເສື່ອມ. ສາສະໜາອິດສະລາມກຳລັງມາວຸ່ນວາຍ. ສາສະໜາພຸດ ພະຢູ່ໃນອາເມລິກາ ເຂົາເຈົ້າບໍ່ໄປກ່ຽວການເມືອງ. ພະບາງວັດ ແຕ່ລະວັດເນຍ ເຂົາເຈົ້າບໍ່ໄປ ບໍ່ໄປໃຫ້ຄົນອາເມລິກາແຕກແຍກວ່າຊັ້ນໄປ, ໃຜຢາກມາກໍມາ ໃຜຢາກໄປກໍໄປ. ເຂົາເຈົ້າຕັ້ງຢູ່ໃນວັດ ຕັ້ງຢູ່ໃນຫຼັກ. ແຕ່ວ່າອາເມລິກາເຂົາກໍມາຕັກບາດ, ຂ້າພະເຈົ້າເຫັນ ໃນເມືອງຂ້າພະເຈົ້າກໍມີອາເມລິກາຕັກບາດ. ພວກອາເມລິກາມາຖາມ ພວກຄານາດຽນມາຖາມ ມາຖາມຕະຫຼອດ ມາຖາມຂ້າພະເຈົ້ານີ້, ຂ້າພະເຈົ້າເປັນນາຍພາສາໄປແປໃຫ້. ເຂົາກໍຊື່ນຊົມນຳ ເຂົາກໍດີໃຈ. ຍາມເຮັດບຸນເຮັດທານເຂົາກໍມາ ພວກຄານາດຽນນີ້. ເຫັນບໍ່? ບໍ່ໄດ້ໄປເດີນສັນຕິພາບໃດ. ສັນຕິພາບນີ້ເປັນເລື່ອງບ້ານເລື່ອງເມືອງ ເປັນເລື່ອງເຈົ້າໜ້າທີ່ບ້ານເມືອງຂອງເຂົາ ເປັນເລື່ອງປະຊາຊົນເຂົາອັນນັ້ນ. ແຕ່ເລື່ອງສອນຄົນໃຫ້ດີນີ້ ສອນຄົນໃຫ້ມີຄຸນນະທຳ ມີສິນລະທຳ ມີສັດຈະທຳນີ້ນະ ສອນຄົນໃຫ້ຢູ່ໃນຮີດໃນຄອງນີ້ ແມ່ນວັດ. ຖືກນີ້ ຂ້າພະເຈົ້າເຖົ້າແລ້ວ ຂ້າພະເຈົ້າກໍຍັງໄປຮັບເອົາສິນຢູ່ ໄປຮັບເອົາສິນຫ້າຢູ່ເດ້. ແຕ່ລະເທື່ອທຳບຸນນີ້ ຂ້າພະເຈົ້າໄປນົບ ນະໂມຕັດສະ ພະຄະວະໂຕ ຢູ່ນີ້ນະ ແລະກໍສິນຫ້າ. ອັນບໍ່ໃຫ້ຂ້າສັດຕັດຊີວິດ ແຕ່ລະຂໍ້ນີ້ນະ ຫ້າຂໍ້ນີ້ນະ ພະຍາຍາມໃຫ້ມັນດີ ໃຫ້ມັນເຄລຍ. ແຕ່ຂ້າພະເຈົ້າປະຕິບັດບໍ່ໄດ້ ຄືວ່າວາງເສີຍ. ຍາທ່ານເພິ່ນກໍເວົ້າເດ້ ຍາພໍ່ອອກເອີຍ ໃຫ້ພໍ່ອອກວາງເສີຍເດີ ເຖົ້າແກ່ແລ້ວ. ຟັງເດີ ຟັງເດີ ຍາທ່ານເວົ້າໄດ໋ນີ້ ວາງເສີຍພໍ່ອອກເອີຍ. ຫຼາຍຍາທ່ານເວົ້າໃຫ້ຂ້າພະເຈົ້າໄດ໋ ເລື່ອງອັນໃດກໍວາງລົງ ເຮົາເຖົ້າເຮົາແກ່ແລ້ວ. ຂ້າພະເຈົ້າສວນທາງຍາທ່ານເດ້. ຄັນບໍ່ດີກໍຊິແມ່ນບໍ່ດີຂໍ້ນີ້ ຄັນດີກໍຊິແມ່ນດີຂໍ້ນີ້. ຍາທ່ານ ຂ້ານ້ອຍຊີວິດບັ້ນປາຍແລ້ວນີ້ນະ ຂ້າພະເຈົ້າ ຂ້ານ້ອຍຊິອອກມາສອນແນວຄົນບໍ່ໄດ້ສອນ. ຂ້າພະເຈົ້າຊິອອກມາເວົ້າ ອອກມາບອກຂ່າວຄົນແນວຄົນບໍ່ໄດ້ຍິນ. ຂ້ານ້ອຍຊິໄຕ້ໄຟເຍືອງໃສ່ບ່ອນມັນມືດ ຍາທ່ານ. ປະຕິບັດໄປພໍ່ອອກເອີຍ ເພິ່ນວ່າ. ເພິ່ນກໍບໍ່ໄດ້ຫ້າມເດ້ ປະຕິບັດໄປພໍ່ອອກເອີຍ ຄັນເຮັດໄດ້ ຄັນເມື່ອຍແລ້ວກໍເຊົາເດີ ເພິ່ນວ່າ. ນັ້ນແຫຼະ ຂ້າພະເຈົ້າເອງນີ້ກໍບອກວ່າ ບາງຄັ້ງກໍໄດ້ ບາງຄັ້ງກໍບໍ່ໄດ້ ຍັງຜິດຍັງພາດຢູ່ໃນສິນຫ້ານີ້ນະ ຍັງໄປບໍ່ເຖິງໃສ. ຄັນໄດ້ກໍຕອນໄປບວດ ຕອນໄປບວດ 7 ມື້ນະ ບໍ່ເຮັດຫຍັງເບິດຕອນນັ້ນນະ ໂອເຄ ຖືໄດ້. ແຕ່ເວລາອອກມາແລ້ວນະ ເປັນຫຍັງມັນຊິໄດ້ຈັ່ງໃດ? ຄັນໄປຫາໝູ່ ອ້າວ ເຫຼົ້ານີ້ເຢັນໃສ່ປາກຢູ່ນີ້ນະ ມັນກໍບໍ່ໄດ້ລະເດ້ຂໍ້ນີ້ນະ. ເອົານາສ່ຽວ ຄັນບໍ່ກິນມັນບໍ່ມ່ວນນະ ໂຕຊິຢູ່ແຕ່ໂຕນີ້ບໍ? ເຢັນມາໃຫ້ລະ ມັນກໍກອກເດ້ເນາະ ກອກໄປແລ້ວກໍກອກຕໍ່ໄປເລື້ອຍໆ ເລີຍບໍ່ໄດ້ຈ້ຳ ບໍ່ໄດ້ຈ້ອຍ ຂໍ້ນີ້ນະ ບໍ່ໄດ້ຈ້ອຍ ຕົກໄປເລີຍ. ສິນຂໍ້ນີ້ນະ ຍາມໃດໄປວັດກໍວ່າຊິຢຸດ ແຕ່ຢຸດບໍ່ໄດ້ຍ້ອນໝູ່ຍ້ອນພວກ ນັ້ນ ໂຕເອງກໍພັດຢາກແດ່. ໂທດ ປາກົດວ່າຢາກເປັນຫວັດບໍນີ້ເນາະ ເສຍອາຍແຮງໆນີ້ ມັນຢາກຄືເດ້ນີ້. ຂອບໃຈສະຕາເດີ ເອົາ ເຮົາບໍ່ຜິດກັນເດີພີ່ນ້ອງເດີ ບໍ່ຜິດກັນ ຍົກປະເດັນຂຶ້ນມານັ້ນນະ. ຜູ້ໃດສະຫຼຸບ ຂ້າພະເຈົ້າຈະສະຫຼຸບໃຫ້ເດີ. ການມາເດີນນີ້ ເຂົາເຈົ້າຢາກໄດ້ຫຍັງ? ເຂົາເຈົ້າຮັບຊ່ວງມາແລ້ວ ຮັບຈອບມາແລ້ວ ວ່າຊັ້ນໄປ. ເຂົາຮັບຈອບມາແລ້ວ ພະນັ້ນຮັບຈອບມາແລ້ວ ມີຄົນຮັບຈອບມາແລ້ວ ແລະ ຊັກຊວນອວນຕ້ານຜູ້ອື່ນ. ດຽວນີ້ເຂົາສຳເລັດແລ້ວບໍ? ຂ້າພະເຈົ້າວ່າສຳເລັດ ເພາະຢ່າງໜ້ອຍກໍໄດ້ຄົນສ່ວນໜຶ່ງຄ້ອຍຕາມ ແຕ່ກໍໄດ້ສັດຕູໄປພ້ອມກັນເດ້ ໄດ້ສັດຕູໄປພ້ອມກັນ ເພາະມັນໄປລູບໜ້າລູບຕາພວກທີ່ເຂົາ ສາສະໜາຄຣິສຕຽນ ກາໂຕລິກ ຫຼື ສາສະໜາອື່ນ ໄດ້ສັດຕູໄດ໋ພີ່ນ້ອງ. ຢູ່ໃນກາບູນ ຢູ່ໃນອັຟການິສຖານ